ཇུ་ལེ། ཏེ་ནེ་དེ་རིང་ང་ཏང་ཀླས་10 ཏེ་ཕི་ཟིགས་པཱར་ཊ་པའི་ནང་ནེ་ཕརསྟ་ཅེབ་ཊར་བོ་ལའིཊ་རི་ཕི་ལེག་ཤན་ཨེན་རི་ཕྲེག་ཤན་ཟེར་ཁན་བོ་ཀོན་ཊི་ནིའུ་ཅོ་ཨིན། ཏེ་ནེ་དེ་ཞག་ང་ཏང་ལའིཊ་རི་ཕི་ལེག་ཤན་ནང་རི་ཕྲེག་ཤན་ཚང་ཀའི་ཌེ་ཕི་ནི་ཤན་བོ་ལྟས་ཨིན་པིན། ཏེ་ནེ་དེ་རིང་ང་ཏང་ལོས་ཨོཕ་རི་ཕི་ལེག་ཤན་ནི་སྐོར་ལ་སིལ་ཨིན། ཏེ་ནེ་ལོས་ཨོཕ་རི་ཕི་ལེག་ཤན་ཁྱེ་ཞ་ཀླས་7th 8th གུན་ནི་ནང་སིལ་ཏེ་ཨིན་ཀྱག། ཏེ་ནེ་དེ་རིང་ང་ཏང་ཏེ་ན་ཕར་དར་ཁྱེར་ཏེ་ན་ཙ་པིག་ཌིབ་ཨིན་ན་ཌིས་ཀས་ཅོ་ཨིན། སོང་པ་ཚང་མའི་སང་གོ་མ་རི་ཕི་ལེག་ཤན་ཟེར་ན་ཉམ་པོ་ཏེ་ནེ་དེ་ཞག་ང་ཏང་ཌེ་ཕི་ནི་ཤན་ན་ལྟས་པིན། ནམ་ཞིག་ཁྱེར་ཏེ་ན་ལའིཊ་རེ་ཞིག་ཁྱེར་ཏེ་ན་སར་ཕེས་ཤིག་ག་ནེ་བའུནས་སོང་སྟེ་ཡོད། ཡ་ནི་ཕར་ཏེ་ཡོད་ཏེ་བོ་ལ་ཁྱེར་ཏེ་ན་རི་ཕི་ལེག་ཤན་ཟེར། ཡ་ནི་ bouncing back of light is called reflection ཟེར་ནོག་ཟེར་ཏེ་སིལ་པིན། ཏེ་ནེ་དེ་རིང་ང་ཏང་རི་ཕི་ལེག་ཤན་མན་པ་ལ་ཡང་ཊརམས་ཁ་ཅིག་ཌེ་ཕི་ནི་ཤན་ནང་སྟན། ཏེ་ནེ་ཚང་མའི་སང་གོ་མ་ལུ་མི་ནས་ནང་ནོན་ལུ་མི་ནས་ཨོབ་ཇེཀྚ་ཅི་ཟེར་ནོག་ཏེ་བོ་སྟན། ཏེ་ནེ་ལུ་མི་ནས་ཨོབ་ཇེཀྚ་ཟེར་ན་ཏེ་ཙོགས་ཅ་ལག་གུན་ཀ་ཅ་ལག་གུན་ནི་ནང་ཁྱེར་ཏེ་ན་ཁོ་རང་ཁོ་རང་ལའིཊ་ཇེ་ནེ་རེཊ་ཅོ་ཏེ་ཙོགས་ཅ་ལག་གུན་ན་ལུ་མི་ནས་ཨོབ་ཇེཀྚ་ཟེར་ནོག། ཏེ་ན་ཙོགས་ལ་ཡང་ནོན་ལུ་མི་ནས་ཨོབ་ཇེཀྚ་ཟེར་ན་ཏེ་ཙོགས་ཅ་ལག་གུན་ཀ་ཅ་ལག་གུན་ནི་ཁོ་རང་ཁོ་རང་ལའིཊ་ཇེ་ནེ་རེཊ་ཅོ་མེད་ཏེ་ཙོགས་ཅ་ལག་གུན་ན་ནོན་ལུ་མི་ནས་ཨོབ་ཇེཀྚ་ཟེར་ནོག། ཏེ་ནེ་ལུ་མི་ནས་ཨོབ་ཇེཀྚ་སྤེ་ཞིག་བཏང་ན་ཉི་མ་ནོག་ཀེན་ཌལ་ནོག་ཏེ་ན་ཙོགས་ལ་ཨི་ལེག་ཊ੍రిక్་བལབ་ནོག། ཏེ་ནེ་ཨི་ཅ་ལག་གུན་ནི་ཁྱེར་ཏེ་ན་ཁོ་རང་གུན་ནི་ལའིཊ་ཇེ་ནེ་རེཊ་ཅོ་ནོག། སོང་པ་ཨི་ཙོགས་ཅ་ལག་གུན་ན་ལུ་མི་ནས་ཨོབ་ཇེཀྚ་ཟེར་ནོག། ཏེ་ན་ཙོགས་ལ་ཅེར་ཨིན་ནོག་པེན་ཨིན་ནོག་ཡང་བུགས་ཨིན་ནོག། ཏེ་ནེ་ཨི་ཙོགས་ཅ་ལག་གུན་ནི་ཁྱེར་ཏེ་ན་ཁོ་རང་ནི་ཁོ་རང་ལའིཊ་ཇེ་ནེ་རེཊ་ཅོ་མ་ནོག། སོང་པ་ཨི་ཙོགས་ཅ་ལག་གུན་ན་ཏེ་ནེ་ནོན་ལུ་མི་ནས་ཨོབ་ཇེཀྚ་ཟེར་ནོག། ད་ཨི་བོ་མན་པ་ཁྱེར་ཏེ་ན་ཁྱེ་ཞ་ཡང་ལོ་ཝར་ཀླས་གུན་ན་ཚོར་ཏེ་འགྲོ། གི་ལའིཊ་པོ་ཁྱེར་ཏེ་ན་ཧ་མེ་ཤ་སི་ཊྲེཊ་ལའིན་ཅིག་ནེ་ཊྲེ་ཝལ་ཅོ་ནོག། Light always travel in a straight line ཟེར་ཁན་ཚོར་ཏེ་འགྲོ། ཏེ་ནེ་ཏེ་བོ་ལ་ཁྱེར་ཏེ་ན་ rectilinear propagation of light ཟེར་ནོག་ཟེར་ཁན་ཡང་ཚོར་ཏེ་འགྲོ། སོང་པ་ད་ལའིཊ་པོ་ཁྱེར་ཏེ་ན་ཧ་མེ་ཤ་སི་ཊྲེཊ་ལའིན་ཅིག་ནེ་ཊྲེ་ཝལ་ཅོ་ནོག་ཟེར་ཁན་ཁྱེ་ཞ་ཚོར་ཀྱག་ལ། ད་ལའིཊ་པོ་ཧ་མེ་ཤ་ཅི་ཕི་སི་ཊྲེཊ་ལའིན་ཅིག་ནེ་ཅི་ཕི་ཊྲེ་ཝལ་ཅོ་ནོག། ཏེ་བོ་ང་ཏང་སྟིང་ནེ་སྟན། ད་ང་ཏང་ཕརསྟ་ལོ་ཨོཕ་རི་ཕི་ལེག་ཤན་བོ་ཌིས་ཀས་ཅོ་ཨིན། ཏེ་ནེ་ང་ཏང་ཨི་ཀ་པླེན་སར་ཕེས་ཤིག་ལེན་ཨིན། मान लो एक मिरर है, མི་རར་ཞིག་ལེན་ཨིན། ཏེ་ནེ་མི་རར་ཅི་ཕི་ཟེར་ན་མི་རར་བོ་ཁྱེར་ཏེ་ན་སྨུཐ་སར་ཕེས་ཤིག་ཨིན་ནོག། ཏེ་ནེ་ཙམ་ཞིག་སར་ཕེས་བོ་སྨུཐ་ཡོད་ཙམ་ཞིག་ཁྱེར་ཏེ་ན་རི་ཕི་ལེག་ཤན་བོ་མང་ང་ཆ་ནོག། སོང་པ་ཙམ་ཞིག་ཨི་རེ་གུ་ལར་སར་ཕེས་ཡོད་ཏེ་ཀ་ཁྱེར་ཏེ་ན་རི་ཕི་ལེག་ཤན་བོ་ཀམ་ཆ་ནོག། ཨེབ་ཟོརབ་མང་ང་ཆ་ནོག། སོང་པ་པླེན་སར་ཕེས་ཤིག་ཙམ་ཞིག་སྨུཐ་ཡོད་ཙམ་ཞིག་ཁྱེར་ཏེ་ན་མེག་སི་མམ་རི་ཕི་ལེག་ཤན་ཆ་ནོག། སོང་པ་ང་ཏི་ཨི་ཀ་ཁྱེར་ཏེ་ན་པླེན་མི་རར་ཞིག་ལེན་ཏེ་ཡོད། སོང་པ་ད་ཨི་པླེན་མི་རར་བོ་ཁྱེར་ཏེ་ན་ལུ་མི་ནས་ཨོབ་ཇེཀྚ་ཞིག་གི་ནེ་ཁྱེར་ཏེ་ན་ལའིཊ་རེ་ཞིག་ཡོང་ཡོད་ན་ཏེ་ནེ་ཏེ་ཡོང་ཁན་ནི་རེ་བོ་ལ་ཁྱེར་ཏེ་ན་ཨིན་སི་ཌེནཊ་རེ་ཟེར་ནོག། ད་ཨི་ཨིན་སི་ཌེནཊ་རེ་བོ་ཁྱེར་ཏེ་ན་ཨི་པླེན་མི་རར་བོ་ཀ་སི་ཊྲའིཀ་སོང་ཚེ་སྟིང་ནེ་རི་ཕི་ལེཀྚ་སོང་སྟེ་ཆ་ནོག། ཏེ་ནེ་ཏེ་རི་ཕི་ལེཀྚ་སོང་སྟེ་ཆ་ཁན་ནི་རེ་བོ་ལ་ཁྱེར་ཏེ་ན་རི་ཕི་ལེཀ་ཊེཌ་རེ་ཟེར་ནོག། ད་ང་ཏང་ཨི་པོའིནཊ་ཨོཕ་ཨིན་སི་ཌེནཊ་བོ་ཁྱེར་ཏེ་ན་ཏེ་ནེ་ང་ཏང་པར་པེན་ཌི་ཀུ་ལར་ཅིག་ཌྲོ་ཅོ་ན་ with respect to this plane surface ཡ་ནི་ཨི་མི་རར་རི་རེས་པེཀྚ་ནེ་ཁྱེར་ཏེ་ན་ང་ཏང་ཨི་ཀ་པར་པེན་ཌི་ཀུ་ལར་ཅིག་ཌྲོ་ཅོ་ན་ཏེ་ནེ་ཨི་པར་པེན་ཌི་ཀུ་ལར་བོ་ཁྱེར་ཏེ་ན་ནོར་མལ་ཟེར་ནོག་སོང་ནེ། ད་ཨི་ཨིན་སི་ཌེནཊ་རེ་བོ་ཨི་པླེན་སར་ཕེས་བོ་ཀ་སི་ཊྲའིཀ་ཅོས་སེ་སྟིང་ནེ་ཁྱེར་ཏེ་ན་རི་ཕི་ལེཀྚ་བོ་ཁྱེར་ཏེ་ན་ཀ་ཟུག་ཌའི་རེག་ཤན་ཅིག་ནང་ཁྱེར་ཏེ་ན་རི་ཕི་ལེཀྚ་ཆ་ཤེས་ཅིག་ནོག་སོང་ནེ། མ་གར་ཁྱེར་ཏེ་ན་ཨི་རི་ཕི་ལེཀ་ཊེཌ་རེ་བོ་ཁྱེར་ཏེ་ན་རེ་བོའི་ཌའི་རེག་ཤན་བོ་ཁྱེར་ཏེ་ན་ཏེ་ཟུག་རུལ་ཞིག་ཕོ་ལོ་ཅོ་ནོག་ལེ། ཏེ་ནེ་ཏེ་རུལས་བོ་ལ་ཁྱེར་ཏེ་ན་ first law of reflection ཟེར་ནོག། ཏེ་ནེ་ first law of reflection ནི་ཅི་ཟེར་ཀྱག་ཟེར་ན། Angle of incident is always equal to angle of reflection. ཡ་ནི་ད་ angle of incident ཟེར་ན་ཏེ་ནེ་ཨི་ཨིན་སི་ཌེནཊ་རེ་ནང་ནོར་མལ་ཉིས་ཀའི་གཞུང་ཨེང་གལ་བོ་ལ་ angle of incident རེ་ནང་སོང་ནེ་ཀ་ཨའི་ཉམ་པོ་ཌི་ནོཊ་ཅོ་ནོག། ཏེ་ནེ་ angle of reflection ཟེར་ན་ཨི་རི་ཕི་ལེཀ་ཊེཌ་རེ་ནང་ནོར་མལ་ཉིས་ཀའི་གཞུང་བོ་ལ་ཁྱེར་ཏེ་ན་ angle of reflection ཟེར་ནོག། ཀ་ཨར་ཉམ་པོ་ཌི་ནོཊ་ཅོ་ནོག། སོང་པ་ཨི་ first law of reflection ནི་ཅི་ཟེར་ནོག་ཟེར་ན། Angle of incidence is always equal to angle of reflection ཟེར་ནོག་སོང་ནེ། ཨི་ first law of reflection ཏེ་ནེ་ཨི་རུལས་བོ་ཕོ་ལོ་ཅོ་ནོག་ལེ། ཨི་རི་ཕི་ལེཀ་ཊེཌ་རེ་ཌའི་རེག་ཤན་བོ་ཁྱེར་ཏེ་ན་ཨི་རུལས་བོ་ཕོ་ལོ་ཅོ་ནོག། སོང་པ་ད་ཨི་སི་ཊེཊ་མེནཊ་ཅིག་ཨིན་ནོག་ལེ། ང་ཏང་ཀླས་ 6 7 ཅིག་ནང་སིལ་ཁན་ཏེ་ཐུག་ཅེས་ཟེར་ན་ state the first law of reflection ཟེར་ན་ angle of incidence is equal to angle of reflection ཟེར་ཏེ་ཁོ་ནང་ཟེར་ནོག་སོང་ནེ། བཊ་ང་ཏང་ཏེ་ཀོ་ཤན་བོ་དྲིས་ན་ why angle of incidence is equal to angle of reflection ཟེར་ན། ཏེ་ན་ཙོགས་ལ་ཌའི་རེཀྚ་ཧུན་ལ་ང་ཏང་ལྟས་ཁན་ཙོགས་ལ་ rectilinear propagation of light, light always travel in straight line. Why light always travel in straight line? ཡང་ why angle of incidence is equal to angle of reflection ཟེར་ན། ཏེ་ནེ་ཨི་སི་ཊེཊ་མེནཊ་ཉིས་ཀ་ཁྱེར་ཏེ་ན་ཏེ་ནེ་ཀོན་སེཔཊ་ཅིག་ཅིག་ཀ་ནེ་ཁྱེར་ཏེ་ན་ང་ཏང་ཧ་གོ་ཉན་ཅེས་ཟེར་ཏེ་ནོག། ཏེ་ནེ་ཏེ་བོ་ལ་ཁྱེར་ཏེ་ན་ཟེར་ནོག་ Fermat's principle of least time. སོང་པ་ད་ང་ཏང་ Fermat's principle of least count ཌིས་ཀས་ཅོས་སོང་སྔུན་ལ་ཏེ་ནེ་ང་ཏང་སེ་ཀེནཌ་ལོ་ཌིས་ཀས་ཅོས་སོང་། ཏེ་ནེ་second law of reflection ནི་ཅི་ཟེར་དུག་ཟེར་ན། ཏེ་ནེ་ང་ཏང་སྔུན་ནང་ཙོགས་ལ་པི་ལེན་མི་རར་ཅིག་ཀོན་སི་ཌར་ཅོ་ཨིན། ཏེ་ནེ་ཏེ་ག་ཁེ་ཏ་ན་ཨི་བོ་ཁེ་ཏ་ན་ཨིན་སི་ཌེནཊ་རེ་ཅིག་ནོག། ཏེ་ནེ་ཏེ་ཨིན་སི་ཌེནཊ་རེ་བོ་རི་ཕི་ལེཀ་སོང་སེ་ཆ་ཁན་བོ་རི་ཕི་ལེཀ་ཊེཌ་རེ་བོ་ནོག། ཏེ་ན་ཙོགས་ལ་ང་ཏང་ནོར་མལ་ཟེར་ཁན་ཅིག་ལྟས་པིན། ཀ་བོ་ཁེ་ཏ་ན་ point of incident ག་ཏེ་ནེ་ perpendicular to with respect to this plane mirror ནང་ཉམ་པོ་པི་ལེན་མི་རར་རི་རེས་པེཀ་ན་པར་པེན་ཌི་ཀུ་ལར་ཟེར་ཀ་བོ་ལ་ང་ཏང་ནོར་མལ་ཟེར་རད། ཏེ་ནེ་ཨི་བོ་ལ་ཁེ་ཏ་ན་ཨིན་སི་ཌེནཊ་རེ་ཟེར། ཏེ་ན་ཙོགས་ལ་ཨི་རི་ཕི་ལེཀ་སོང་སེ་ཆ་ཁན་ནི་རེ་བོ་ལ་རི་ཕི་ལེཀ་ཊེཌ་རེ་ཟེར། ད་ second law of reflection ནི་ཅི་ཟེར་ཀྱག་ཟེར་ན། ཏེ་ནེ་ཨི་ཨིན་སི་ཌེནཊ་རེ་བོ་ཏེ་ན་ཙོགས་ལ་ཨི་ནོར་མལ་བོ་ཡང་ཨི་རི་ཕི་ལེཀ་ཊེཌ་རེ་བོ་ཚང་ཀ་ཁེ་ཏ་ན་ all lies in the same plane. ཡ་ནི་ཨི་བོ་གལ་ཏེ་ཁེ་ཏ་ན་ང་ཏང་ཨི་པི་ལེན་བོ་ཨིན་ན་གལ་ཏེ་ཨི་ piece of paper ཅིག་ཨིན་ན་སོང་ཨི་པི་ལེན་ཅིག་ཨིན་ན། ཏེ་ནེ་ཨི་རི་ཕི་ལེཀ་ཊེཌ་རེ་བོ་ནོར་མལ་བོ་ཏེ་ནེ་ཨིན་སི་ཌེནཊ་རེ་བོ་ཚང་ཀ་ཁེ་ཏ་ན་པི་ལེན་ཅིག་ཅིག་ན་ལའི་ཆ་ནོག། ཡ་ནི་པི་ལེན་ཅིག་ཅིག་ན་ཡོང་ནོག། དོན་དག་པོ་ཅི་ཟེར་ཏེ་ནོག་ཟེར་ན་ད་ང་ཏང་ཡང་ད་མན་ལོ་ཨི་ཁེ་ཏ་ན་པི་ལེན་སར་ཕེས་ཤིག་ཨིན་ཀྱག། སོང་པ། ད་ཨི་པི་ལེན་བོ་ཁེ་ཏ་ན་ piece of paper བོ་ཁེ་ཏ་ན་ཨི་ཡོག་པོ་ཁེ་ཏ་ན་ང་ཏང་མི་རར་བོ་ཨིན་ཀྱག། ཏེ་ནེ་ཏེ་བོ་ཁེ་ཏ་ན་ཨི་ཨིན་སི་ཌེནཊ་རེ་བོ་ཕོག་ཀྱག། ཏེ་ན་ཙོགས་ལ་ཏེ་ནེ་ཨི་ནོར་མལ་ཨིན་ཀྱག། ད་ all lies in the same plane means ཅི་ཟེར་ནོག་ཟེར་ན་ད་གལ་ཏེ་ཁེ་ཏ་ན་ཨི་ཀ་རི་ཕི་ལེཀ་ཊེཌ་རེ་བོ་ཁེ་ཏ་ན་ཨི་ཙོགས་ཌའི་རེཀ་ཤན་ལ་ཆ་ཀྱག། ཨིན་ན་ཟུག་ཁེ་ཏ་ན་ཨི་རི་ཕི་ལེཀ་ཊེཌ་རེ་བོ་ཁེ་ཏ་ན་ང་ཏང་ད་རེ་སྔུན་ལ་ཁེ་ཏ་ན་ཨི་ཀེ་སི་ན་ཏེ་ནེ་ང་ཏང་ཨི་པི་ལེན་ནི་ནང་ལ་ཟུག་ཅིག་རི་ཕི་ལེཀ་ཆ་ད། ང་ཏི་ཨི་ཀ་ས་པོས་ཏང་སེ་ནོག། གལ་ཏེ་ཁེ་ཏ་ན་ཨི་ཙོགས་ཤིག་གལ་ཏེ་རི་ཕི་ལེཀ་ཁེ་ཏ་ན་ཨི་ཌའི་རེཀ་ཤན་ནི་ཆ་ན་ཏེ་ནེ་ཨི་ཨིན་སི་ཌེནཊ་རེ་བོ་རི་ཕི་ལེཀ་ཊེཌ་རེ་བོ་ནོར་མལ་ཚང་ཀ་ཁེ་ཏ་ན་པི་ལེན་ཅིག་ཅིག་ན་ལའིས་མ་ཆ་ནོག། སོང་པ་ཅི་ཕི་ཟེར་ན་ཨི་ནོར་མལ་ནང་ཨིན་སི་ཌེནཊ་ཉིས་ཀ་ཁེ་ཏ་ན་ཨི་པི་ལེན་ནི་ནང་ལ་འདུག། བཊ་རི་ཕི་ལེཀ་ཊེཌ་རེ་བོ་ཁེ་ཏ་ན་ཨི་པི་ལེན་ནི་ནང་ལ་མེད། མེད་པ་སང་ཁེ་ཏ་ན་ཨི་པི་ལེན་ཅིག་ཅིག་ན་ལའིས་མ་ཆ་ནོག། བཊ་ཨི་ཁེ་ཏ་ན་ནོཊ་པོ་སི་བལ་ནོག། ཏེ་ནེ་སེ་ཀེནཌ་ལོ་ཏེ་བོ་ཟེར་ཀྱག་ཏེ་ཨི་ཨིན་སི་ཌེནཊ་རེ་བོ་ནོར་མལ་བོ་ཏེ་ནེ་རི་ཕི་ལེཀ་ཊེཌ་རེ་བོ་ཚང་ཀ་ཁེ་ཏ་ན་པི་ལེན་ཅིག་ཅིག་ན་ལའིས་ཆ་ནོག། ཧ་མེ་ཤ་ཏེ་བོ་ཁེ་ཏ་ན་ second law of reflection དང་སོང་པ་ཨི་རི་ཕི་ལེཀ་ཊེཌ་རེ་བོ་ཁེ་ཏ་ན་ཨི་ཙོགས་ཨི་ན་པི་ལེན་ཅིག་ཅིག་ན་ཁེ་ཏ་ན་ཡོང་ནོག། མིནས་ཀི་ཨིན་སི་ཌེནཊ་རེ་ནོར་མལ་རི་ཕི་ལེཀ་ཊེཌ་རེ་གསུམ་ཀ་ཁེ་ཏ་ན་པི་ལེན་ཅིག་ཅིག་ན་ཡོང་ནོག། ཏེ་བོ་ཀ་ཟུག་ཤེས་སི་ཊེཊ་མེནཊ་སི་ཊེཊ་ཅོ་ཀྱག་ཟེར་ན། The incident ray normal to the mirror at the point of incident and the reflected ray all lie in the same plane. Means དོན་དག་པོ་ཏེ་ན་ཟེར་ཏེ་ནོག། ཏེ་ནེ་ཨི་ཨིན་སི་ཌེནཊ་རེ་བོ་ཏེ་ནེ་ཨི་ནོར་མལ་བོ་ with respect to this mirror at the point of incident the reflected ray all lies in the same plane means པི་ལེན་ཅིག་ཅིག་ན་ཡོང་ནོག། སོང་པ་ second law of reflection བོ་ཁེ་ཏ་ན་འོ་ཙོགས་ཤིག་ཟེར་ཀྱག། སོང་པ་ད་ང་ཏང་དག་ས་ཚུགས་པོ་མ་ཨིམ་པོར་ཊེནཊ་སི་ཊེཊ་མེནཊ་གསུམ་ལྟས་པིན། ཏེ་ནེ་ཕརསཊ་སི་ཊེཊ་མེནཊ་བོ་ rectilinear propagation of light. Rectilinear propagation of light. ཡང་ second statement ཡ་ནི་law, first law of reflection, it is angle of incidence is always equal to angle of reflection. ཏེ་ན་ཙོགས་ལ་གསུམ་པ་བོ་ཏེ་ནེ་ང་ཏང་ incident ray, reflected ray and the normal all lies in the same plane. ཟེར་ཁན་ཚང་ཀ་སིལ་པིན། ལྟས་པིན། ད་ཨི་སི་ཊེཊ་མེནཊ་གསུམ་ཀ་ནང་ནེ་ཏེ་ནེ་ང་ཏང་ rectilinear propagation of light ནང་ angle of incidence is always equal to angle of reflection ཟེར་ཁན་བོ་ཏེ་ནེ་ད་རེ་གོ་མ་ང་ཏང་སིརཕ་ང་ཏང་སི་ཊེཊ་མེནཊ་བོ་ལྟས་པིན། བཊ་ཅི་ཕི་ཡ་ང་ཏང་ཁེ་ཏ་ན་ཨི་སི་ཊེཊ་མེནཊ་གུན་ཊུ་ཨིན་ནོག་ཟེར་ཁན་བོ་མ་ལྟས་པིན། ཏེ་བོ་ཁེ་ཏ་ན་ང་ཏི་ཟེར་པིན། ཏེ་ནེ་ང་ཏང་ Fermat's principle of least count ཟེར་ཁན་ནི་ཏེ་ཀོན་སེཔ་ཀ་ནེ་ཁེ་ཏ་ན་ང་ཏང་ཨི་སི་ཊེཊ་མེནཊ་ཉིས་ཀ་ཁེ་ཏ་ན་ཅི་ཕི་ཡ་ཊུ་ནོག་ཟེར་ཁན་བོ་ཧ་གོ་ཉན་ཤེས་ཟེར་ཏེ་ནོག་ཟེར་པིན། སོང་པ་ང་ཏང་ Fermat's principle of least count ནི་ཅི་ཟེར་དུག་ཏེ་བོ་སྟན་ད། ཏེ་ནེ་གོ་མེ་ཀ་ཁེ་ཏ་ན་ rectilinear propagation of light means light always travel in straight line. ད་ཨི་ཀ་པོའིནཊ་གཉིས་ཡོད་ཀྱག། ཨི་པོའིནཊ་གཉིས་ཀྱི་གཞུང་ཁེ་ཏ་ན་ light always travel in straight line. ཡ་ནི་ལའིཊ་པོ་ཁེ་ཏ་ན་ཧ་མེ་ཤ་ནམ་ཞང་ཁེ་ཏ་ན་ཤོར་ཊེསཊ་པཱཐ་པོ་ཕོ་ལོ་ཅོས་ཅེས་སི་ཀོ་ཤིཤ་ཅོ་ནོག། མིནས་འོ་ཙོགས་ཤིག་ཟེར་ཏེ་ནོག། Rectilinear propagation of light. ད་ Fermat's principle of least time ཅི་ཟེར་ཀྱག་ཟེར་ན། Fermat's principle of least time. མེ་ཏེ་ཟེར་ཀྱག between any two point, light will always take a quickest path. ད་ཨིན་ན་ quickest པོ་མ་ཨིམ་པོར་ཊེནཊ་ནོག། ཅི་ཕི་ཟེར་ན་ད་རེ་གོ་མ་ང་ཏང་ rectilinear propagation of light ཟེར་ན་ light always travel in a straight line, means point A ནང་ B བྱུང་བ་ཁྱེར་ཏེ་ན་ལའིཊ་པོ་ཁྱེར་ཏེ་ན་ཧ་མེ་ཤ་སི་ཊྲེཊ་ལའིན་ཅིག་ན་ཊྲེ་ཝེལ་ཅོ་ཅེས་སི་ཀོ་ཤིཤ་ཅོ་ནོག། མིནས་ཤོར་ཊེསཊ་པཱཐ་པོ་མིནས་ཨི་སི་ཊྲེཊ་ལའིན་པོ་གྱུར་ནོག། བཊ་ཨི་ཀ་ཕར་མཊས་པྲིན་སི་པལ་ལ་ཏེ་ཟུག་དུག། ཀུ་ཝིཀ་ཨེསཊ་པཱཐ་མིནས་ད་ཤོར་ཊེསཊ་པཱཐ་ཟེར་ཏེ་མི་ཁ་ལ་ཏེ་ནེ་ཤོར་ཊེསཊ་པཱཐ་ནང་ཀུ་ཝིཀ་ཨེསཊ་པཱཐ་ན་མ་ཌིཕ་རེནས་ཆེན་མོ་ཡོད་དེ་ནོག། ཏེ་ནེ་ང་ཏང་ཀ་ཟུག་ཟེར་ན་ང་ཏང་སྤེ་ཞིག་བཏང་ན་གལ་ཏེ་ཁྱེ་རང་ཉེ་རང་ཁྱེར་ཏེ་ན་ཨི་ཀ་ནེ་ལེན་ཡོད་ཀྱག། ཏེ་ནེ་རང་ལྕོག་ལམ་སར་ཚུགས་པ་ཆ་ཅེས་ཀྱག། ད་རང་ཌེས་ཊི་ནེ་ཤན་པོ་ཁྱེར་ཏེ་ན་ལྕོག་ལམ་སར་ནེ་ཀྱག། དག་ས་ཡང་ལེན་ཡོད་ཀྱག། སོང་ལེ། ད་ལེན་ནི་ལྕོག་ལམ་སར་ལ་ཆ་ལ་རང་ཨི་ནེ་སོང་སྟེ་ཀོ་ལོ་ནི་ནེ་སོང་སྟེ་ཏེ་ནེ་ཨི་ལམ་ཅིག་ཡོད་ཀྱག། ཏེ་ནེ་ཡང་ལམ་ཅིག་ཁྱེར་ཏེ་ན་རང་ཨི་ནེ་སོང་སྟེ་སྤི་ཏུག་ནེ་འཁོར་ཏེ་ཟུག་ཅིག་སོང་། ད་ལེན་ནི་ལྕོག་ལམ་སར་ལ་ཆ་ལ་ཨོཕ་ཀོརས་རང་ཁྱེར་ཏེ་ན་ཨི་ཤོར་ཊེསཊ་པཱཐ་པོ་ཨི་ཀོ་ལོ་ནི་ཆ་ཀ་ནེ་ལམ་པོ་ཨིན་ཀྱག། ད་རང་ཨི་ལམ་པོ་ནེ་ཧ་མེ་ཤ་ཊྲེ་ཝེལ་ཅོ་ཅེས་སི་ཀོ་ཤིཤ་ཅོ་ནོག་སོང་ལེ། བཊ་ཨི་ཀ་ཁྱེར་ཏེ་ན་ཨི་ཀོ་ལེཇ་ཨི་ཁ་ཏང་ཨི་ཁ་ཏང་ཁྱེར་ཏེ་ན་ཊྲེ་ཕིག་མ་མང་པོ་ཀྱག། ད་རང་ཨི་ནེ་ཆ་ན་ཏེ་ནེ་ཨི་ཊྲེ་ཕིག་ནང་ཡོང་ནི་ཇ་སྟེ་ཁྱེར་ཏེ་ན་རང་ལེན་ནི་ལྕོག་ལམ་སར་ལེ་ཝེལ་ཨོལ་མོསཊ་ཁྱེར་ཏེ་ན་མ་ལོ་20 མི་ནིཊ་ཞིག་ཙོགས་ཤིག་གོར་ཀྱག། བཊ་རང་སྤི་ཏུག་ནེ་འཁོར་ཏེ་ཆ་ན་སོང་པ་ཨི་ནེ་མ་ཊྲེ་ཕིག་མ་ནེ་མེད་ཀྱག། སོང་པ་རང་ཁྱེར་ཏེ་ན་ཨོལ་མོསཊ་15 མི་ནིཊ་ཞིག་ན་ལྕོག་ལམ་སར་ལེབ་ཀྱག། ད་ཨི་ན་ཁྱེར་ཏེ་ན་ཀུ་ཝིཀ་ཨེསཊ་པཱཐ་པོ་ཁྱེར་ཏེ་ན་རང་ཨི་ནེ་སྤི་ཏུག་ནེ་འཁོར་ཏེ་ཆ་ན་ཏེ་ནེ་ཏེ་བོ་ཀུ་ཝིཀ་ཨེསཊ་པཱཐ་པོ་ནོག། ཀ་ན་རང་མགྱོགས་པ་ལེབ་ད་ལེ། ཏེ་ནེ་ཤོར་ཊེསཊ་པཱཐ་པོ་ཨོཕ་ཀོརས་ཨི་ནེ་ཀོ་ལོ་ནི་ནེ་ཆ་ན་ནོག། བཊ་རང་ཨི་ནེ་ཊྲེ་ཕིག་རི་ཇ་སྟེ་ཀ་ཟུག་ཞིག་རི་ཟན་ཞིག་ཇ་སྟེ་ཁྱེར་ཏེ་ན་20 མི་ནིཊ་ཡ་ནི་5 མི་ནིཊ་མ་གོར་ཀྱག། སོང་པ་ཤོར་ཊེསཊ་པཱཐ་པོ་ནང་ཀུ་ཝིཀ་ཨེསཊ་པཱཐ་ན་ཨི་ཌིཕ་རེནས་སོང་། ད་ཨིན་ན་ཟུག་ང་ཏང་ཨི་ཀ་ rectilinear propagation of light ཨིན་ན་ཁྱེར་ཏེ་ན་ཤོར་ཊེསཊ་པཱཐ་པོ་ཟེར་པ་ན་ light always travel in straight line. But ཨི་ཀ་ཁྱེར་ཏེ་ན་ Fermat's principle according ཁྱེར་ཏེ་ན་ light always try to take a quickest path. Quickest path མ་ཨིམ་པོར་ཊེནཊ་ནོག། But most of the time ཁྱེར་ཏེ་ན་ལའིཊ་པོ་ཁྱེར་ཏེ་ན་པོའིནཊ་ཉིས་སི་བྱུང་ཁྱེར་ཏེ་ན་ཀུ་ཝིཀ་ཨེསཊ་པཱཐ་པོ་ཁྱེར་ཏེ་ན་ཧ་མེ་ཤ་ཁྱེར་ཏེ་ན་ it happens to be the shortest path. ཏེ་ཕི་ཁྱེར་ཏེ་ན་ད་ལའིཊ་པོ་ཁྱེར་ཏེ་ན་ཧ་མེ་ཤ་སི་ཊྲེཊ་ལའིན་ནེ་ཊྲེ་ཝེལ་ཅོ་ནོག་ཟེར་ཁན་བོ་ཏེ་ཟུག་ཞིག་ག་ནེ་ཟུག་ཡོང་སོང་ནོག་ལེ། Rectilinear propagation of light ཟེར་ཁན། བཊ་ཁྱེར་ཏེ་ན་ལའིཊ་ཁྱེར་ཏེ་ན་པོའིནཊ་ཉིས་སི་བྱུང་བ་ཟ་རུ་རི་མ་ནོག་གི་ཧ་མེ་ཤ་ཁྱེར་ཏེ་ན་སི་ཊྲེཊ་ལའིན་ཡ་ནི་ཤོར་ཊེསཊ་པཱཐ་པོ་ཕོ་ལོ་ཅོ་སོང་ལེ། It will always take the quickest path. ཏེ་ནེ་ལའིཊ་པོ་ཏེ་ཨི་ར་སྟིང་ནེ་པོ་སི་བི་ལི་ཊི་ཏེ་ཙོགས་ཤིག་ནོག། རི་ཕྲེག་ཤན་ཨོཕ་ལའིཊ་ཟེར་ཁན་ཅིག་ནོག། གལ་ཏེ་ལའིཊ་ཁྱེར་ཏེ་ན་ཡང་མི་ཌི་ཡམ་ཅིག་ནེ་མི་ཌི་ཡམ་ཉིས་སི་ན་ཆ་ན་ཉམ་པོ་བེནཌ་ཆ་ནོག། Means, it will always take a quickest path, not the shortest path. ཏེ་འོན་ཁྱེར་ཏེ་ན་ཁྱེར་ཆ་སྟིང་ནེ་རི་ཕྲེག་ཤན་ཨོཕ་ལའིཊ་ན་ཡོང་ཆ་ན་ཉམ་པོ་མ་ཧ་གོ་ནོག། ཡང་ཏེ་ནེ་ཨི་ལའིཊ་པོ་ཁྱེར་ཏེ་ན་ཧ་མེ་ཤ་ཀུ་ཝིཀ་ཨེསཊ་པཱཐ་པོ་ཅི་ཕི་ཊྲེ་ཝེལ་ཅོ་ཅེས་སི་ཀོ་ཤིཤ་ཅོ་ནོག་ཟེར་ཁན་བོ་ཏེ་ནེ་ཁྱེར་ཆ་ཧའེར་སི་ཊ་ཌིས་གུན་ནེ་ཏེ་ནེ་ཝེབ་ཨོབ་ཊིཀས་གུན་སི་ལེ་ནང་ཏེ་ནེ་མ་ཧ་གོ་སོང་ནོག། ཕི་ལ་ཧལ་ཁྱེར་ཏེ་ན་ཁྱེར་ཆ་ཏེ་ཨི་ཕར་མཊས་པྲིན་སི་པལ་ཁྱེར་ཏེ་ན་ཨེག་སེབ་ཅོ་ཅེས་སོང་ནོག་གི་ལའིཊ་ཁྱེར་ཏེ་ན་ཧ་མེ་ཤ་ཀུ་ཝིཀ་ཨེསཊ་པཱཐ་པོ་ཕོ་ལོ་ཅོ་ཅེས་སི་ཊྲའི་ཅོ་ནོག་སོང་། སོང་པ། ཏེ་ནེ་ད་ང་ཏང་སེ་ཀེནཌ་སི་ཊེཊ་མེནཊ་བོ་ཟེར་ན་ why angle of incidence is always equal to angle of reflection. ཏེ་ནེ་ད་སེ་ཀེནཌ་སི་ཊེཊ་མེནཊ་བོ་ན་ཨ་ལ་ལ་ཡ་ནི་ first law of reflection ཨིན་ན་ཏེ་ནེ་ angle of incidence is always equal to angle of reflection ཟེར་ད་ལ། ད་ཨིའུ་ཏེ་ནེ་ང་ཏང་ Fermat's principle of least time according ཀ་ཟུག་ཤ་ང་ཏང་ angle of incidence ནང་ angle of reflection འདྲ་འདྲ་ཡོང་དུག་སྟན་ན། ཏེ་ནེ་ང་ཏང་ད་རེ་ཧུན་ལ་ཏེ་ནེ་ first law of reflection ན་ཏེ་ནེ་ང་ཏང་པི་ལེན་མི་རར་ཅིག་ལེན་པིན། ཏེ་ནེ་ incident ray, reflected ray, ཏེ་ནེ་ཡུ་ནོར་མལ་ཨིན་ཀྱག། ཏེ་ནེ་ཨི་བོ་ལ་ང་ཏང་ angle of incidence ཟེར་པིན། ཏེ་ནེ་ཨི་བོ་ལ་ angle of reflection ཟེར་པིན། སོང་པ་ཨི་ angle of incidence པོ་ནང་ angle of reflection པོ་ཧ་མེ་ཤ་འདྲ་འདྲ་ཡོང་ཅེས་ཁན་བོ་ཏེ་ནེ་ཨི་ first law of reflection ཨིན་ན་ཟེར། སོང་པ་ཅི་ཕི་ཁྱེར་ཏེ་ན་ཨི་ angle of incidence ནང་ angle of reflection འདྲ་འདྲ་ཡོང་ཟེར་ཁན་བོ་ཏེ་ནེ་ང་ཏང་ཧ་པ་ཏ་མེད་པིན། སོང་པ་ Fermat's principle of least count according ཀ་ཟུག་ཤིག་ཁེ་ཏེ་ན་ཅི་ཕི་ཁེ་ཏེ་ན་ཨི་ཨེང་གལ་ཉིས་ཀ་འདྲ་འདྲ་ཡོང་རག་ཟེར་ཁན་བོ་ཏེ་ནེ་སྟན་ན། ཏེ་ནེ་ Fermat's principle ལེ་ཏེ་ན་ཟད་དག་ས་ཧུན་ལ་ང་ཏང་ཟེར་ཁན་ཙོགས་ལ་ between any two point light will always try to take a quickest path. ད་ང་ཏང་ཨི་ཀ་པླེན་སར་ཕེས་ཤིག་ལེན་ན། ཏེ་ནེ་ཨི་ཀ་ང་ཏང་ལའིཊ་སི་སོརས་པོ་ཀྱག། ཏེ་ནེ་ཨི་ཀ་ནེ་ཁེ་ཏེ་ན་ལའིཊ་པོ་ཨི་མིཊ་སོང་སྟེ་ཨི་སར་ཕེས་པོའི་ཀ་ཕོག་ཀྱག། ཏེ་ནེ་ཨི་སར་ཕེས་པོའི་ཀ་ནེ་ཁེ་ཏེ་ན་རི་ཕླེཀྶ་སོང་སྟེ་ཆ་ཀྱག། ད་ང་ཏང་ཨི་སོརས་པོ་ནང་ཨི་པླེན་སར་ཕེས་ཉིས་ཀའི་གཞུང་ཧའིཊ་པོ་སྟན་ན། ཏེ་ནེ་ཏེ་ན་འདྲ་འདྲ་ཧའིཊ་ཅིག་ཏེ་ནེ་ཏེ་ན་འདྲ་འདྲ་ཧའིཊ་ཨི་ཀ་ལེན་ན་ཨི་ཀ་པོའིནཊ་ཅིག་ལེན་ན། ཏེ་ནེ་མན་ལོ་ཨི་བོ་པོའིནཊ་ཨེ་ཨིན་ཀྱག། ཨི་བོ་པོའིནཊ་བི་ཨིན་ཀྱག། ཀ་ཀ་ནེ་ལའིཊ་པོ་རི་ཕླེཀྶ་ཆད། ཏེ་ཀ་ནེ་ཨི་བོ་ཁེ་ཏེ་ན་ཁོའི་ཌེས་ཊི་ནེ་ཤན་བོ་ཨིན་ཀྱག་པོའིནཊ་སི་བོ། སོང་པ་ལའིཊ་པོ་ཁེ་ཏེ་ན་པོའིནཊ་ཨེ་ཡ་ནི་སོརས་སི་ཀ་ནེ་ཨི་མིཊ་སོང་སྟེ་ཨི་པོའིནཊ་བི་ཀ་ཨི་སར་ཕེས་སི་ཀ་ནེ་རི་ཕླེཀྶ་སོང་སྟེ་ཁེ་ཏེ་ན་པོའིནཊ་སི་ཚུགས་པ་ལེབ་ཅེས་ཨིན་ཀྱག། ཌེས་ཊི་ནེ་ཤན་བོ་ཨིན་ཀྱག། སོང་པ་ཨི་བོ་ཨིན་སི་ཌེནཊ་རེ་ཡོང་ནོག། ཨི་བོ་རི་ཕླེཀྜེཌ་རེ་ཡོང་ནོག། སོང་པ་ད་ང་ཏང་ཨི་ཉིས་ཀའི་གཞུང་ང་ཏེ་ནེ་སེན་ཊར་ཁོ་རི་ཀ་ཏེ་ནེ་ང་ཏང་ད་རེ་ཧུན་ལ་ཅོ་ཙོ་ནོར་མལ་འགྲོ་ཅོ་ན་སོ་རི་ནོར་མལ་བོ་ཏེ་ནེ་ཨི་བོ་ནོར་མལ་ཨིན་ཀྱག། ད་སིནས་ཏེ་ནེ་ཨི་པོའིནཊ་ཨེ་བི་སི་ཚང་ཀ་ན་ཨི་ཟུག་པའི་ནང་ནེ་ཏེ་ནེ་ང་ཏང་ཨི་ན་ཨི་ཊྲའི་ཨེང་གལ་བོ་ལ་སྟན་ན་ཏེ་ནེ་ཨི་ཊྲའི་ཨེང་གལ་ལ་ཧའིཊ་ནང་ཨི་ཊྲའི་ཨེང་གལ་ལ་ཧའིཊ་ཡང་ཉིས་ཀ་འདྲ་འདྲ། Since according to Fermat's principle of least time according ཏེ་ནེ་ལའིཊ་པོ་ཁེ་ཏེ་ན་ཨི་པོའིནཊ་ཨེ་ནེ་སོང་སྟེ་པོའིནཊ་བི་ཁེ་ཏེ་ན་कहीं भी हो सकता है། ཨི་ཀ་ནེ་པོའིནཊ་བི་ཀ་ནེ་སི་ཊྲའིཀ་སོང་སྟེ་རི་ཕླེཀྶ་སོང་སྟེ་པོའིནཊ་སི་ཚུགས་པ་ལེབ་ལ་ཁེ་ཏེ་ན་ཀུའིཀ་ཨེསཊ་པཱཐ་པོ་ཁེ་ཏེ་ན་ཡ་ནི་ཀུའིཀ་ཨེསཊ་པཱཐ་པོ་ཁེ་ཏེ་ན་ཨི་ཉིས་ཀའི་གཞུང་ངི་སེན་ཊར་པོའིནཊ་པོ་གྱུར་ནོག། སོ་རི་དག་ས་ཨི་ཕི་གར་ཀ་ནེ་ཁེ་ཏེ་ན་དམ་ཞིག་འདྲ་འདྲ་མ་སོང་སོང་། ཨིན་ན་ཟུག་ཁེ་ཏེ་ན་ཀུའིཀ་ཨེསཊ་པཱཐ་པོ་ཁེ་ཏེ་ན་ཨི་སེན་ཊར་པོའིནཊ་པོ་གྱུར་ནོག། སོ་མིནས་ཨི་ཟུག་པའི་ཌིས་ཊེནས་ན་ཨི་ཉིས་ཀའི་ཌིས་ཊེནས་ཉིས་ཀ་འདྲ་འདྲ་ཀྱག། སོང་པ་ཏེ་ནེ་ཨི་ཊྲའི་ཨེང་གལ་བོ་ཧའིཊ་པོ་རང་ཨི་ཀ་ཧའིཊ་འདྲ་འདྲ་སོང་། ཨི་སའིཌ་ངོ་ནང་འདྲ་འདྲ་སོང་པ་སང་ཏེ་ནེ་རའིཊ་ཨེང་གལ་སོང་པ་སང་ཏེ་ནེ་ཁྱེད་ཅག་པ་ཏ་འགྲོ་མེད་ཟེར་ན་ཏེ་ནེ་ཨི་ཊྲའི་ཨེང་གལ་ཉིས་ཀ་ཁེ་ཏེ་ན་ཀོང་གུ་རེནཊ་ཊྲའི་ཨེང་གལ་གྱུར་ནོག། སིནས་ཨི་ཊྲའི་ཨེང་གལ་ཉིས་ཀ་ཀོང་གུ་རེནཊ་གྱུར་པ་སང་ཏེ་ནེ་ཨི་ཨེང་གལ་ཉིས་ཀ་འདྲ་འདྲ་ནོག། མིནས་ཏེ་ནེ་ཨི་ནོར་མལ་ཁེ་ཏེ་ན་སེན་ཊར་ལ་སེན་ཊར་ནེ་པར་པེན་ཌི་ཀུ་ལར་ཅིག་སོང་པ་སང་ཏེ་ནེ་ཨི་ཨེང་གལ་ཉིས་ཀ་ཁེ་ཏེ་ན་འདྲ་འདྲ་གྱུར་ནོག། མིནས་ཏེ་ནེ་ཡུ་ཅིན་ཨེང་གལ་ཨོཕ་ཨིན་སི་ཌེནས་ཡུ་ཨེང་གལ་ཨོཕ་རི་ཕླེཀ་ཤན་ཨིན་ལ། སོང་པ་ཏེ་ནེ་ཧ་མེ་ཤ་ཁེ་ཏེ་ན་ཨི་ཨེང་གལ་ཨོཕ་ཨིན་སི་ཌེནཊ་ནང་ཨེང་གལ་ཨོཕ་རི་ཕླེཀ་ཤན་ཉིས་ཀ་ཧ་མེ་ཤ་འདྲ་འདྲ་ཡོང་ཅུག་ནོག། ད་ཀི་ཁེ་ཏེ་ན་ཨི་པོའིནཊ་ཨེ་ནེ་བཏང་སྟེ་པོའིནཊ་སི་ཚུགས་པ་ནེ་ཁེ་ཏེ་ན་ལའིཊ་པོ་ཁེ་ཏེ་ན་ཧ་མེ་ཤ་ཀུའིཀ་ཨེསཊ་པཱཐ་པོ་ཕོ་ལོ་ཆེན་ན་ལ། ཏེ་ཙོགས་ཤིག་ཁེ་ཏེ་ན་ཨེང་གལ་ཨོཕ་ཨིན་སི་ཌེནས་ནང་ཨེང་གལ་ཨོཕ་རི་ཕླེཀ་ཤན་པོ་ཁེ་ཏེ་ན་ཧ་མེ་ཤ་མེན་ཊེན་ཅོ་ནོག་ལེ། ཨི་ཀུ་ཨལ་མེན་ཊེན། སོང་པ་ཏེ་ཙོགས་ཤིག་ཨིན་ནོག། ཏེ་ནེ་སྟིང་ནེ་ཁེ་ཏེ་ན་ཐོ་རེ་ཞག་མ་ཁ་ཅིག་ནེ་ཏེ་ནེ་ང་ཏང་ refraction of light སྟན་ནོག་པོ་ཏེ་ནང་ཁེ་ཏེ་ན་ཨི་ Fermat's principle of least time ཟེར་ཁན་བོ་ཀོན་སེབ་པོ་ཁེ་ཏེ་ན་མ་ཡུས་ཕུལ་ཡོད་ཀྱི་རེད་ནོག། སོང་པ་ཏེ་ནེ་ད་ལཱསཊ་པོ་ཁེ་ཏེ་ན་ཁྱེད་ཅག་ནི་ཕི་ཡ་ངའི་ཀོ་ཤན་གསུམ་ཡོད། ཏེ་ནེ་ད་ཨི་བོ་པླེན་སར་ཕེས་ཤིག་ཨིན་ཀྱག། ཏེ་ནེ་ཨི་པླེན་སར་ཕེས་པོ་ཁེ་ཏེ་ན་ལའིཊ་ཅིག་ཨིན་སི་ཌེནཊ་སོང་ཤེ་ཨི་ཙོགས་ནོར་མལ་ལི་ཁེ་ཏེ་ན་ཨི་པླེན་ནི་ཀ་ཏེ་ནེ་ཨི་བོ་ཏེ་ན་ཨི་ཟུག་གི་ཌའི་རེག་ཤན་ནང་ཁེ་ཏེ་ན་རི་ཕླེཀྶ་སོང་ཀྱག། ཏེ་ནེ་ད་ཨི་བོ་ཁེ་ཏེ་ན་ཨི་བོན་ཌ་རི་ཁེ་ཏེ་ན་ཨི་པླེན་པོ་ཨིན་ན་ཏེ་ནེ་ལའིཊ་པོ་ཨིན་སི་ཌེནཊ་སོང་སྟེ་ཨི་མི་རར་གི་ཕོགས་ཏེ་ཨིན་ན་ལམ་ནེ་རི་ཕླེཀྶ་སོང་སྟེ་སོང་ཤེ། ཏེ་ནེ་ཁྱེད་ཅག་ཀོ་ཤན་གསུམ་པོ་ཁེ་ཏེ་ན་ What are the angle of incidence and angle of reflection? ཏེ་ནེ་ཡོག་ག་ཉེ་ཞའི་ཀོ་མེནཊ་ནང་འབྲི་ཉན་ཏེ་ནོག་ཨན་སར་པོ། ཏེ་ནེ་སེ་ཀེནཌ་ཀོ་ཤན་པོ་ Is angle of incidence is equal to the angle of reflection? Yes या no? ཁྱེད་ཅག་ཀོ་མེནཊ་ནང་འབྲི་ཉན་ཅེས་ནོག། ཏེ་ན་ཙོགས་ལ་ Does it violates the second law? Second law of reflection ནི་ཅི་ཟེར་ཏེ་ཝའི་ལེཊ་ཅོ་རུ་ཡ་ཀི་ཏེ་ན་ལོ་ according to law ཕོ་ལོ་ཅོ་རུ་ཡ་ཏེ་ལོ་ཨ་གེནསྚ་ལ་དུག་ཨི་པྲོ་སེས་པོ་ན་ལ་ལེ། So thank you. ཏེ་ནེ་ང་ཏང་ནེགསཊ་བི་ཌིའོ་ནང་སི་ཕེ་རི་ཀལ་མི་རར་སྐོར་ལ་སིལ་ཨིན། Thank you.